རང་གཞན་ཚང་མའི་ཕྱོགས་ཀོ་བིད་ནད་ཡམས་ནེ་སྐྱོབ་ཅེས་ལ་ཀོ་བིད་བེག་སིན་ཀར་པེཊ་སལ་ལ་མཛད། ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། དེ་རིང་ནེ་ཕར་ལ་ཡུལ་གང་པོའི་ནང་ཀོ་བིད་བེག་སི་ནེ་ཤན་ནི་ཁག་གཉིས་པ་འགོ་འཛུགས་སོང་སྟེ་ནོག། དེ་རིང་སྲིད་བློན་ནེ་རེན་དར་མོ་དི་གཙོས་པའི་སྐུ་ན་སྐྱོད་མཁན་ཁྲོམ་མི་གུན་ལ་ཀོ་བིད་བེག་སིན་ནི་ཌོས་དང་པོ་བཏང་སྟེ་ནོག། ཀར་གིལ་རྫོང་ངི་ནང་གཞུང་ངི་ལས་ཁུངས་གུན་ནི་ནང་ལས་སེར་གུན་མང་ང་ཚིར་ཀ་ཅན་མཛད་ཅེས་ལ་PFMS་དང་འབྲེལ་ཏེ་ཞག་གསུམ་མི་སྦྱོང་བརྡར་ཞིག་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ནོག། ཡང་རང་སྐྱོང་ཚོགས་པ་གླེ་སྡེ་ཕོ་ནེ་ཨོ་རི་ཤའི་ནང་ང་རྩེ་ཅེས་ཅན་ཝོ་ལི་བོལ་ཅེམ་པི་ཡན་ཤིབ་བི་ཕི་ཡ་ལ་དྭགས་པ་རྩལ་པ་གུན་ལ་ཕྱག་དར་སྟན་ཏེ་ལམ་བཅུག་ག་མཛད་དེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ཀོ་བིད་19་ནི་བེག་སི་ནེ་ཤན་ནི་ཁག་གཉིས་པའི་ནང་དེ་རིང་ནེ་ཕར་ལ་རྒྱ་གར་གང་པོའི་ནང་ང་ལོ་60འི་སང་མང་ང་ལོན་མཁན་གུན་དང་ལོ་45འི་སང་མང་ང་ལོན་མཁན་ཀ་གུན་ལ་གཞན་ཟུར་མོ་རིགས་ཡོད་དེ་མི་མང་གུན་ལ་བེག་སིན་སལ་ཅེས་འགོ་འཛུགས་སོང་སྟེ་ནོག། སྲིད་བློན་ནེ་རེན་དར་མོ་དིའང་དེ་རིང་ཀོ་བིད་19་བེག་སིན་ནི་ཌོས་དང་པོ་ལེན་ཏེ་ཨིན་ནོག། ལ་དྭགས་གཞུང་མངའ་སྡེའི་ནང་ཀོ་བིད་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་98་དེ་ཀ་ཡོད་དེ་ནོག། མདང་ལ་དྭགས་སི་ནང་ཀོ་བིད་19་ནི་ནད་པ་གཅིག་རྒྱལ་མཁན་ནི་ཁྱབ་བསྒྲགས་བཅོས་ཏེ་ནོག། ཡང་ནད་པ་སོ་མ་གཅིག་ཡང་ངོ་རྟགས་མ་ཆ་ནོག། གླེ་གནམ་གྲུ་ཐང་ངི་ཀ་མདང་བེས་པ་11221་ནང་ཁ་ལ་ཙེ་ཅེག་པོསྚ་ཏེ་ཀ་མི་ཟླ་111་ག་སྐྲི་ནིང་བཅོས་ཏེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་མདང་སྤེལ་ཏེ་ཡོད་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དག་སའི་རིང་ལ་ལ་དྭགས་སི་ནང་ཀོ་བིད་པོ་ཟི་ཊིབ་བཞི་ཡ་སྨན་ཁང་གུན་ནི་ནང་སྨན་དཔྱད་འགྲུལ་ལེན་ཡོད་དེ་ནོག། ཡང་པོ་ཟི་ཊིབ་ནད་པ་31་རང་རང་ངི་ཁང་པ་སོ་སོ་བོར་ཏེ་ཡོད་དེ་ནོག། ཀོ་བིད་ཀེར་སེན་ཊར་ལ་16་དང་ཕེ་སི་ལི་ཊི་ཨའི་སོ་ལེ་ཤན་ལ་ནད་པ་གཉིས་བོར་ཏེ་ཡོད་དེ་ནོག། ཀར་གིལ་རྫོང་ངི་གཞུང་ངི་ལས་ཁུངས་སོ་སོའི་འབྲེལ་ཡོད་དཔོན་པོ་གུན་ལ་པབ་ལིག་ཕི་ནན་ཤལ་མེ་ནེཇ་མེནཊ་སིས་ཊམ་PFMS་སི་སྐོར་ལ་ཞག་གསུམ་མི་སྦྱོང་བརྡར་སལ་ལེན་ཞིག་བཏང་ཨིན་ནོག། PFMS་སི་ལས་ཁུངས་སི་ཕྱོགས་ནེ་གྲ་སྒྲིག་མཛད་མཁན་ཨི་སྦྱོང་བརྡར་རི་རིང་ལ་ཨེགས་པེན་ཌི་ཅར་ཨེཌ་ཝན་སི་ཊྲན་སི་ཕར་དང་ཌའི་རེཀྚ་བེ་ནི་ཕིཊ་ཊྲན་སི་ཕར་ཙོགས་སི་ཐབས་སོ་མ་གུན་ནི་སྐོར་ལ་ཤད་ད་མཛད་དེ་ནོག། ཀ་བོའི་བཞག་སྟེ་གཞུང་ངི་ལས་ཁུངས་གུན་ནི་ནང་པེ་ནེ་ཕར་ཏང་ཚུར་ལེན་ནི་ཚིར་ཀ་མང་ང་ཕྱི་གསལ་ནང་གསལ་གྱུར་ཅེས་དང་གཞུང་ངི་ཚིར་ཀ་གུན་མང་ང་མགྱོགས་བདེ་མོ་གྱུར་ཅེས་སི་ནང་ང་རོགས་ལེབ་ཅེས་ཨིན་ནོག། बहुत जल्दी ही वो सबसे अभी मैंने कहा, वो भी आप लोगों ने देखा होगा उसमें। तो इसको आप हम इस EIS को हम GPF जो general provident fund है आपका, उसको भी इंटीग्रेट कर रहा है, ताकि आप लोग उसमें अपना बैलेंस चेक कर सकते हैं। उनके पास इंफॉर्मेशन नहीं रहती कि हमें PFMS implement कैसे करना है, यूज कैसे करना है, तो वो डायरेक्टली उनके अकाउंट में जब फिजिकली ट्रांसफर आ जाता है, आपका बैंक स्टेटमेंट आ जाता है कि आप ཨུ་རི་ཤའི་བྷུབ་ནེ་ཤྭར་རི་ནང་ང་ཡུལ་ལི་ཟླ་ནི་ཝོ་ལི་བོལ་ཅེམ་པི་ཡན་ཤིབ་ཐེངས་69པ་གྲ་སྒྲིག་མཛད་དེ་ཨིན་ནོག། ཨི་འགྲན་བསྡུར་རི་ནང་ང་ལ་དྭགས་དབུས་གཞུང་མངའ་སྡེ་ནེ་བུ་ཚ་དང་བུ་མོའི་ཊིམ་གུན་ཡང་ཁག་ལེན་ཅེས་ཨིན་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ནི་ཨི་རྩལ་པ་གུན་ལ་ཕྱག་དར་སྟན་ཏེ་ལམ་བཅུག་ག་མཛད་དེ་ཨིན་ནོག། ཨི་ཏུས་སྡེ་དཔོན་ནི་རྩལ་པ་གུན་ལ་འགྲན་བསྡུར་རི་ནང་ང་རྩལ་དྲག་པོ་སྟན་ཅེས་སི་ཡིད་སྨོན་བཟང་པོ་མངོན་བཅུག་ག་མཛད་དེ་ཨིན་ནོག། མཛད་སྒོའི་སྐབས་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག་དང་འཛིན་སྐྱོང་ལྷན་རྒྱས་སང་ཐུགས་ས་མཛད་དོག། སྐྱོད་ད་རག། ཏེ་ནེ་བྷུབ་ནེ་ཤྭར་རི་ནེ་ཨི་ཅེམ་པི་ཡན་ཤིབ་པའི་ནང་ང་ཉེ་ཞ་མ་རྒྱལ་ཁ་རྒྱལ་ལ་བསྣམས་ཏེ་ཉེ་ཞ་ལོག་སྟེ་སྐྱོད་ཅེས་སི་ང་ཞའི་ཏེ་རེ་བ་བཅོ་ཨིན། ཏེ་ནེ་ཡང་ཉེ་ཞ་ལོག་སྟེ་སྐྱོད་ཙ་ནེ་ང་ཞའི་མ་ཉེ་ཞ་རི་སེབ་ཤན་བཏང་ཅེས་སི་ཏེ་པོ་ཟི་ཊི་བི་ཊི་བོ་ནང་ཉམ་པོ་ང་ཏང་ཨུ་མིད་པོ་ནང་ཉམ་པོ་ཉེ་ཞ་ཚང་མ་ལ་ང་ཞའི་གུཌ་ཝི་ཤེས་ཉེ་ཞ་ནང་ཉམ་པོ་ཨིན། भारत माता की जय। དེ་རིང་ང་ཡ་ཁེ་ཏེ་ནང་ཏེ་ནེ་ཐོ་རེ་བྷུབ་ནེ་ཤྭར་ལ་ཏེ་ནེ་ཝོ་ལི་བོལ་ཅེམ་པི་ཡན་ཤིབ་བི་ཕི་ཡ་ང་ཡ་པར་ཊི་སི་པེཊ་ཅོ་ཅེས་ཨིན། ཏེ་ནེ་ང་ཡ་ན་པར་ཊི་སི་པེཊ་ཊུ་ཁེ་ཏེ་ནང་ཏེ་ནེ་པེ་ལེ་ཡར་24་བ་རང་གརལས་བ་རང་ཏེ་ནེ་བོའིས་ཡོད་ལེ། ཏེ་ནེ་ཏེ་བོ་ཁེ་ཏེ་ནང་ཏེ་ང་ཡ་ཨོ་ཕི་ཤལ་ཞིག་ཏེ་ནེ་གོ་མ་རང་ཏེ་ནེ་ང་ཞའི་ནེ་ཤ་ནལ་ཝོ་ལི་བོལ་ཅེམ་པི་ཡན་ཤིབ་ང་ཞའི་པར་ཊི་སི་པེཊ་ཅོ་ཅེས་ཨིན། ཏེ་ནེ་ཐོ་རེ་ང་ཡ་བྷུབ་ནེ་ཤྭར་ལ་ཨིན་ན་ང་ཏོག་གི་ཕ་ལའིཊ་ནང་ང་ཡ་བིང་ཅེས་ཨིན། ཏེ་ནེ་ཊུར་ན་མེནཊ་བོ་ཁེ་ཏེ་ནང་ཏེ་ནེ་5་ཏ་རིག་ནེ་ཏང་སྟེ་རྒྱ་རང་ཚག་པ་ཡོད་དེ་ཨ་ལེ། ཏེ་ནེ་ཏེ་བོ་ཁེ་ཏེ་ནང་ང་ཡ་བདེན་པའི་ང་ཡ་ཨི་ཀ་ཙམ་ཐུབ་ང་ཡ་ཉན་ཉན་ང་ཡ་ཨི་ཀ་པྲེག་ཊིས་ཏང་སྟེ་15་དིན་ཅིག་ང་ཡ་པྲེག་ཊིས་ཏང་སྟེ་ཏེ་ནེ་ང་ཡ་ཕྲུ་གུ་ཚང་མ་ང་ཡ་མ་ཏ་ཡ་རི་ནང་ཉམ་པོ་ང་ཡ་ཨི་ཀ་ན་ང་ཡ་ཆ་ཅེས་ཨིན་ལེ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྤྱི་ཕན་བདེ་སྐོར་རི་འཛིན་སྐྱོང་ཨ་ག་སૈ་ཡད་ཨར་མཱན་ནི་དེ་རིང་རྫོང་ངི་ལག་བཟོའི་ལས་ཁུངས་སི་དཔོན་པོ་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ལས་སེལ་གུན་ནི་བསྐྱར་ཞིབ་མཛད་དེ་ནོག། འི་ཏུས་འཛིན་སྐྱོང་ངི་འཆར་གཞི་སོ་སོའི་ལས་སེལ་གུན་ཏུས་ཚད་བོར་ཏེ་ཡོད་ཁན་ནི་ནང་ལོགས་ཀ་སྒྲུབ་བཅུག་ཅེས་ལ་ཚ་ན་ནམས་ཏེ་ཕྱག་ལས་མཛད་ཅེས་ལ་འབྲེལ་ཡོད་དཔོན་པོ་གུན་ལ་ཞུ་བ་ཕུལ་ལ་མཛད་དེ་ནོག། ཚོགས་པའི་རིང་ལ་འཐུས་མི་གུན་ནི་ལས་ཁུངས་སོ་སོའི་ནང་ང་གོ་གནས་སྟོང་པ་ཡོད་ཁན་གུན་སྐང་ཅེས་དང་སང་ཀུའི་སེན་ཊར་རི་ནང་ང་ལོག་སྟེ་ཞབས་ཏོག་སལ་ཅེས་ཐད་དེ་སྐལ་ལས་འདོད་དོན་གུན་འཛིན་སྐྱོང་ང་ཞུ་བ་མཛད་དེ་ནོག། ཚོགས་པའི་དུད་འགྲོ་རྒྱུད་སྤེལ་ལས་ཁུངས་སི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟིའི་དབུ་བཞུགས་སི་ནང་ང་བྱང་ཐང་ཡུལ་ལྗོངས་སི་མི་མང་སི་འཐུས་མི་གུན་ནི་ཐུགས་བདེ་ཞིག་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་ཐུག་ག་མཛད་དེ་བྱང་ཐང་ཡུལ་ལྗོངས་ལ་རྫོང་སོ་སོའི་ཚད་སལ་ཅེས་ལ་སྤ་སྤེའི་འཛིན་རིས་ཞིག་སལ་ཏེ་ནོག། འི་ཐུགས་བདེ་ཁྲོད་ལ་དྭགས་ནང་པའི་ཚོགས་འདུ་སི་ལ་ལོག་དང་ཉོ་མ་ཡན་ལག་གི་ཁྲི་པ་དང་ས་གནས་སོ་སོའི་སྤྱི་འཐུས་གུན་ཐུགས་ས་མཛད་དེ་ནོག། ལ་དྭགས་ནང་པའི་ཚོགས་འདུས་ལ་དྭགས་དགོན་པ་ཚོགས་འདུས་དང་དགོན་པ་ཚོགས་འདུས་ཟངས་དཀར་རི་དབུ་སྐྱོང་གུན་ནི་དེ་རིང་གླེ་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ངེས་ཐུབ་ཧིན་དུ་ཆོས་སི་སྒོ་སྐྱོང་སྭ་མི་རམ་བྷ་དྲ་ཅཱ་རྱ་མ་ཧ་རཱ་ཇི་སངས་རྒྱས་བཅོམ་ལྡན་འདས་སི་རྒྱ་གར་རི་ལྟ་གྲུབ་པ་གནོད་སྐྱོན་ཆེན་མོ་བཏང་སྟེ་ཨིན་ནོག་ཟེར་ཏེ་དོན་མེད་དེ་བརྗོད་བྱ་སྤེལ་ཏེ་ཡོད་ཁན་བོའི་ཀ་མ་བེབས་དྲག་པོ་མཛད་དོག། ངེས་ཐུབ་ཅིག་རང་དེ་ནས་དི་བེང་ག་ཡུ་ནི་ཝར་སི་ཊི་ཇ་གད་གུ་རུ་རམ་བྷ་དྲ་ཅཱ་རྱ་ཟེར་ཁན་བོའི་དེ་ནས་ང་དང་ནང་པའི་སྟོན་པ་སྐོར་ལ་དེ་ནས་དེ་ནང་ནང་པ་བོ་ནི་སྐོར་ལ་མ་མི་འོས་པའི་དེ་ནས་ཁོང་བའི་ཚིག་རིགས་གོ་ལ་ཟབ་སྟེ་ཀ་ནས་ང་དང་ན་སུལ་འབྱོར་ལེ། དེ་བོ་བདེན་པ་དེ་ནས་མ་ནས་ང་དང་ཚང་མ་མ་ནས་སེམས་མ་ཐག་ཐུབ་ཅེས་ཤིག་མ་ནོག་ཇུ། ལ་དྭགས་མ་ཚད་དེ་ནས་འཇིག་རྟེན་གང་པོའི་ནང་ཙམ་ཞིག་ནང་པ་ཆོས་ལུགས་ལ་བརྟེན་ཁན་ཡོད། དེ་ཚང་མའི་སེམས་མ་མ་ཧྲང་ཏེ་ཁོང་ཁྲོ་ང་དང་དག་ས་ཡོད་དེ་ནོག་ལེ། དེ་འདི་གི་ཡིད་ཐོག་ག་དེ་ནས་ང་ཚོའི་དགོན་ཚོགས་དང་ནང་ཚོགས་སེ་གཞུང་འབྲེལ་ལ་དེ་ནས་དེ་བ་མ་བེབས་ཞུ་ཅེས་སི་ཕི་ཡ་དེ་རིང་ངེ་ཚེ་རང་ངི་ཀ་སྐྱོད་ཞུས་ཏེ་ཨིན། པདྨ་བི་བྷུ་ཤན་རམ་བྷ་དྲ་ཅཱ་རྱ་ཡིས་བཅོམ་ལྡན་འདས་ཀྱིས་རྒྱ་གར་གྱི་ལྟ་གྲུབ་ཤིག་ཡོད་ཅེས་སྨྲས་པའི་གཏམ་ངན་དེ་ཀློག་སྟེ་ལེན་དགོས། ཤ་ཧུ་ཇི་མ་ཧ་རཱཇ་གཙུག་ལག་སློབ་གཉེར། ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཕྱོགས་ནས་གླེ་དང་ཀར་གིལ་ལི་ཀེམ་པས་ཚང་མའི་ནང་ཨན་ཌར་གྲེ་ཇུ་ཨེཊ་དང་པོསྟ་གྲེ་ཇུ་ཨེཊ་གོ་མའི་རྒྱུགས་གུན་ཚིར་ནང་བཞིན་ཀོ་ཝིཌ་19་ནི་SOP གུན་ལག་ལེན་ནི་ནང་ཁྱོང་ཞིག་དང་འགོ་འཛུགས་མཛད་དེ་ནོག། འི་རྒྱུགས་སི་ནང་ང་ཨན་ཌར་གྲེ་ཇུ་ཨེཊ་སློབ་ཕྲུག་879་དང་པོསྟ་གྲེ་ཇུ་ཨེཊ་སློབ་ཕྲུག་93་གུན་ནི་ཁག་ལེན་ནིན་ཞིག་དང་ཨིན་ནོག། ར་ལུག་རྒྱུད་སྤེལ་ལས་ཁུངས་གླེ་ཕྱོགས་ནས་ཉོ་མ་རྫོང་ཁག་གི་ཧེམ་ཉ་སྒམ་ཡུལ་ལི་ནང་ང་བློག་ཝེ་ཊེ་ནེ་རི་ཨོ་ཕི་སར་ཌོག་ཊར་ཚེ་རིང་ལྷ་སྒྲོལ་ལི་དབུ་བཞུགས་སི་ནང་ང་ཧ་གུ་བཏང་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་དོག། སྒྲིག་རིམ་མི་སྐབས་ས་གནས་སི་སྤྱི་འཐུས་འཕྲིན་ལས་ནོར་བུ་སྐུ་ནོར་གཙོ་དང་རོང་ངི་BDC་ཁྲི་པ་འཇིགས་མེད་ཡོན་ཏན་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དོག། ཡང་ཨིན་ན་ཏུས་ལ་རོང་ཆུ་རྒྱུད་དེ་སྒམ་ཡུལ་གུན་ནི་ཕི་ཡ་ཕྱག་གུན་འོས་ཏེ་སལ་ཏེ་ཨིན་ནོག། National Council for Educational Research and Training New Delhi ཕྱོགས་ནས་ལ་དྭགས་དབུས་གཞུང་མངའ་སྡེའི་ནོ་མི་ནེ་ཊེཌ་རི་སོརས་པར་སན་གུན་ལ་དེ་རིང་ནེ་ཕར་ལ་ཞག་གསུམ་མི་ལས་གྲྭ་ཞིག་དྲ་རྒྱ་བརྒྱུད་དེ་གྲ་སྒྲིག་མཛད་དེ་ནོག། འི་ལས་སྡེའི་འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་NCERT ངེས་སྟོན་པ་གཞོན་པ་ཨམ་རིན་དར་བེ་ར། ཀ་མི་ཤི་ནར་སེ་ཀེ་ཊ་རི་AK ས་ཧུ། ཡོན་ཏན་ལས་ཁུངས་སི་ངེས་སྟོན་པ་མུམ་ཏཱዝ་ཨ་ལི་དང་དིག་ཤ་ཊིམ་མི་འཐུས་མི་གུན་ཐུགས་ས་མཛད་དེ་ནོག། Once again, hearty welcome, sir, to join this inaugural session of Content Creator and Reviewer Workshop. Respected worthy Director, School Education, UT of Ladakh, Shri Mumtaz Ali sir, you are cordially invited, sir. Respected Ravi Kumar VL and Dr. Washima Shubha from Team Diksha, NCERT, Ministry of གླེ་རྫོང་ནང་དེ་རིང་ནེ་ཕར་ལ་ཀོ་ཝིཌ་19་ནི་སྒྲིག་ཁྲིམས་དང་SOP གུན་ལག་ལེན་ནི་ནང་ཁྱོང་ཨིན་ཞིག་དང་སློབ་གྲྭ་ཁང་གུན་འཛིན་གྲྭ་10པ་11པ་དང་12པའི་ཕི་ཡ་ཕེས་ཏེ་ནོག། གསར་སྤེལ་ཡི་གེ་ནང་བཞིན་གླེ་རྫོང་ངི་མཐོ་རིམ་སློབ་གྲྭ་ཁང་གུན་དང་སྒེར་རི་སློབ་གྲྭ་ཁང་རིགས་ཡང་ཕེས་ཏེ་ནོག། Number 4. 1, 2, 3, 4. सबसे पहले जब एंट्री वहाँ पे हुआ, पानी उधर आता है, साबुन है, आप हाथ धो के प्रॉपरली हाथ धोते हैं, ठीक है? आप अपना मास्क प्रॉपरली पहनेंगे। It's a responsibility on you, okay? It's an obligation on you कि आप अपने आप को बचाओगे और दूसरों को भी बचाओगे, okay? ང་ཐྲི་པི་རི་ཀོ་ཤ་ནེ་རི་མེ་ཇར་ལ་ཡ་ལེ། མ་མང་པོ་ཨིམ་པོར་ཊེནས་བཏང་དེ་ཡ་ལེ། First of all, mask གོན་ཅེས་ཡ་ལེ། Secondly, social distance. ཡ་ལེ། ཕྲུ་གུ་ལ་ཨ་གར་ 10th རི་ཛལ་པོ་མ་བི་ཡ་ནོག་ཡ་ལེ། ཏེ་ཕི་ཡ་ 11th ཏུ་ 12 11th ཏང་ཁན་གུན་ 11th ཨེག་ཛམ་ཏང་ཁན་གུན་ 12th ན་ཡོངས་ཏེ་དུག་ད་ཁ་ཡ་ལེ། ཨ་གར་སི་ཊྲེང་ཐ་པོ་མང་པོ་ཡོད་ཅེས་སི་ཇ་སྟེ་ཀ་ལཱས་རེ་རེ་ནང་ང་30ཞིག་མ་ནེ་བོར་ཅེས་མ་ནི་ཡ་ལེ། 30ཏེ་སི་ཊྲེང་ཐ་ལ་ལྟས་ཏེ་ཚང་མ་ཨེ་ལའུ་ཅོ་ཅེས་ཨིན་ཡ་ལེ། ཟངས་དཀར་ཡུལ་གསུམ་སྒམ་ཡུལ་ལི་ནང་སོ་ནམ་ལས་ཁུངས་སི་ཕྱོགས་ནེ་ཞིང་བད་པ་གུན་ལ་ཞག་གཅིག་གི་སྦྱོང་བརྡར་ཞིག་གི་གྲ་སྒྲིག་མཛད་དེ་ནོག། ཨི་ཏུ་སབ་ཌི་བི་ཞ་ནལ་ཨེག་རི་ཀལ་ཅར་ཨོ་ཕི་སར་ཚེ་རིང་ནོར་བུའི་སོ་ནམ་པ་གུན་ལ་དུས་སོ་མའི་བཟོ་ཐབས་དང་མཉམ་པོ་ས་ཞིང་བད་གེ་མཛད་ཅེས་སི་ཐབས་གུན་ནི་སྐོར་ལ་ཤད་ད་མཛད་དེ་ནོག། ཡང་གཞུང་ངི་ཕྱོགས་ནེ་འཆར་གཞི་སོ་སོའི་ཕན་ཐོགས་གུན་ནི་སྐོར་ལ་སོ་ནམ་པ་གུན་ལ་ཤད་ད་མཛད་དེ་ནོག། ཐོག་འདུག་ནོག། དེ་ནས་ང་ཏང་སྦྱིན་པ་ཡིན་ནོག། ཁོ་པ་ཚང་མས་ང་ཞ་དེ་ཞག་ཌི་པཱར་མེན་ཊ་ལ་ང་ཞིག་ཚོ་ཊྲེ་ནིང་ཀེམ་པ་ཡོང་ནོག། དེ་པ་ཁོང་ནས་ཞུ་བ་ཞིག་ཡོད། ཁོ་ལ་རག་པ་ཉེ་ཞ་དེ་ནས་མ་ནས་ས་ག་ལ་མི་མང་མང་པོ་ཞིག་འཛོམས་མ་རག་ཡ། དེ་མིན་ནི་ཊྲེ་ནིང་ཀེམ་པོ་ཧེ་མ་ལབ་མི་ཚང་མ་ཞག་ཞིག་ཤོད་དེ། ཀར་གིལ་རྫོང་ངི་ནང་པྲ་དྷན་མན་ཏྲི་ཇན་ཨོ་ཤ་དི་དི་བས་རྩི་ཡ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྤྱི་འཐུས་མོ་ཧམ་མད་ཨབ་བཱས་སི་ PM ཇན་ཨོ་ཤ་དི་ཀེན་དྲའི་འགོ་འཛུགས་རྟེན་འབྲེལ་མཛད་དེ་ནོག། ཀར་གིལ་ལི་རྫོང་ངི་སྨན་ཁང་ངི་ནང་བཙུགས་ཏེ་ཡོད་ཁན་འི་གཙོ་གནས་སི་ཀ་སྨན་གུན་སྤྱི་འཐུས་ཁོང་རང་ངི་སལ་ཏེ་ནོག། འི་ཏུས་སྤྱི་འཐུས་སི་མཛད་སྒོ་གསུང་བཤད་སལ་ལེན་ཅིག་འི་གཙོ་གནས་བཙུགས་ཅེས་ནེ་ཀར་གིལ་རྫོང་ངི་མི་མང་གུན་ལ་སྨན་གུན་འོས་པའི་རིན་ནི་ཀ་ཐོབ་ཐུབ་ཅེས་ཨིན་ནོག་མོལ་ལ་མཛད། མཛད་སྒོའི་སྐབས་ཌིབ་ཊི་ CMO མུམ་ཏཱዝ་ཨཧ་མད། ཌོག་ཊརས་དང་གཞན་འབྲེལ་ཡོད་དཔོན་པོ་གུན་ཐུགས་ས་མཛད་ཏོག། ཆོས་ཟླ་དང་པོའི་ཚེས་པ་15འི་ཞག་ག་སྤྱི་ནོར་གོང་ས་ལྷ་མིའི་རྣམ་འདྲེན་རྒྱལ་དབང་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་མཆོག་གི་ཐེག་ཆེན་སེམས་བསྐྱེད་དང་འབྲེལ་ཏེ་གསུང་ཆོས་བཀའ་དྲིན་བསྐྱངས་མཛད་མཁན་པོ་ཤེས་རིག་ནོར་འཛིན་ཚོགས་པ་བྲང་རྩེ་ཕྱོགས་ནེ་དགའ་འཕེལ་གླིང་དགོན་པའི་ནང་མི་མང་གུན་ནི་ཕིའ་གསན་གཟིགས་མཛད་ཅེས་སི་གྲ་སྒྲིག་མཛད་དེ་ཨིན་པིན། ཡང་མཁན་པོ་ཚེ་རིང་ནོར་བུས་དད་ལྡན་མི་མང་གུན་ལ་སངས་རྒྱས་སི་གསུང་ཆོས་གུན་ཀྲོལ་རྒྱབ་བ་མཛད་དེ་ཨིན་ནོག། རཱ་ཇི་སྟཱན་ནི་ཇེ་པུར་རི་ནང་ནེ་ཤ་ནལ་སྐི་ཅེམ་པི་ཡན་ཤིབ་ཆ་མཁན་པའི་ནང་ལ་དྭགས་དབུས་གཞུང་མངའ་སྡེའི་རྩལ་པ་གུན་ནི་རྩལ་དྲག་པོ་སྟན་ཏེ་ཨིན་ནོག། འི་ཅེམ་པི་ཡན་ཤིབ་པའི་ནང་བསྡོམས་རྩལ་པ་12སི་ཁག་ལེན་ཏེ་རྩལ་པ་བརྒྱད་དེ་རྟགས་མ་ལེན་ཏེ་ཨིན་ནོག། ཀ་ཁྲོ་དངུལ་ལི་རྟགས་མ་གཉིས་དང་པི་དུང་ངི་རྟགས་མ་དྲུག་ལེན་ཏེ་ཨིན་ནོག། ལ་དྭགས་སྐི་ཨེ་སོ་སི་ཨེ་ཤན་ནི་ཁྲི་པ་ཟུལ་ཕི་ཀར་ཨ་ལི་ཁཱན་ནི་འི་འགྲན་བསྡུར་རི་ནང་རྩལ་པ་གུན་ནི་རྩལ་དྲག་པོ་སྟན་ཅེས་པའི་ཀ་ཐད་པོ་མངོན་བཅུག་ཨིན་ཞིག། རྫོང་དཔོན་སན་ཏོ་སུག་དེ་བའི་འི་ཐོག་ག་རོགས་འབྲེལ་མཐར་སྐྱེལ་མཛད་ཅེས་པོ་བསྟོད་ད་མཛད་ཏོག། Myself Mohammad Hassan from Ladakh. मैं शुक्रगुजार करता हूँ ग्रैंड मास्टर नजीर अमीन सर का, जिन्होंने मुझे आने का मौका दिया और मैं राजस्थान स्की एसोसिएशन को भी धन्यवाद कहना ཁེ་ལོ་ཨིན་ཌི་ཡའི་འཆར་གཞིའི་ནང་ལོགས་ཀ་ནུབ་རའི་ནང་ང་བདུན་ཕྲག་གཅིག་གི་ཝི་མེན་ཨའིས་ཀླའིམ་བིང་དགའ་སྟོན་པ་ན་མི་གི་སྤྱི་འཐུས་ནུབ་ར་མའུན་ཊེ་ནེ་རིང་ཨེ་སོ་སི་ཨེ་ཤན་དང་ཧི་མ་ལ་ཡན་ཧེལཐ་པྲོ་ཇེཀྚ་གུན་ནི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། འི་སྐབས་པ་ན་མིག་ས་གནས་སི་སྤྱི་འཐུས་ཚེ་རིང་བསམ་གྲུབ་སྐུ་མགྲོན་གཙོ་དང་ནུབ་ར་མའུན་ཊེ་ནེ་རིང་ཨེ་སོ་སི་ཨེ་ཤན་ནི་ཁྲི་པ་རིག་འཛིན་ཚེ་དབང་དང་ཌོག་ཊར་ནོར་ལྡན་འོད་ཟེར་གུན་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་ཏོག། 9 དོ་ལེ་ཡ། གང་འདི་ག་7 mm དོ། 7.9 mm། དུ་ཨའིས་ཀླའིམ་བིང་ཁེ་ཏེ་ན་ཧ་མེ་ཤ་ཁེ་ཏེ་ན་7ནང་ 2 ལ་7ན་ 8 བར་དུ་ཡུས་ཆེད་ཁན་ཚུགས་ག་ཊུའིན་རོབ། ཡོ་ཊུའིན་རོབ་ཨང་ཟེར་ཚུགས་ཧཱཕ་རོབ་ཨང་ཟེར་ཚུགས་ཧཱཕ་རོབ་ཟེར་ན་ཊུའིན་རོབ་ཟེར་ན། मुझे बड़ा उम्मीद है कि आने वाले दिन में ये जो फेस्टिवल और ये जो रॉक क्लाइंबिंग जो सेक्टर है उसमें बड़ा बढ़ावा मिलेगा हमारे नुब्रा जो एरिया में। और जो एक महीना पहले यहाँ पे एक फेस्टिवल ऑर्गेनाइज हुआ था, वो मेंस के लिए हुआ था, मतलब लड़कों के लिए, वो बड़ा सक्सेस रहा, बड़ा हमें ये जो आइस क्लाइंबिंग है, ये स्पेशली वुमेन्स के लिए है। तो ये एक हफ्ते के लिए, मतलब, आज से स्टार्ट हो रहा है। तो बहुत सारे, मतलब, हमारे यंग वुमेन्स है, वो पार्टिसिपेट किया हुआ है। तो कल से हमारा ये ice climbing start होगा। སྟིང་མཇུག་པའི་གནས་ཚུལ་ཁག་ཅིག་གུན་ཡང་ལན་ཅིག། དེ་རིང་ནེ་ཕར་ལ་ཡུལ་གང་པོའི་ནང་ཀོ་བིད་ཝེག་སི་ནེ་ཤན་ནི་ཁག་གཉིས་པ་འགོ་འཛུགས་སོང་སྟེ་ནོག། དེ་རིང་སྲིད་བློན་ནེ་རིན་དར་མོ་དི་གཙོས་པའི་སྐུ་ན་སྐྱོད་མཁན་ཁྲོམ་མི་གུན་ལ་ཀོ་བིད་ཝེག་སི་ནི་ཌོས་དང་པོ་བཏང་སྟེ་ནོག། ཀར་གིལ་རྫོང་ངི་ནང་གཞུང་ངི་ལས་ཁུངས་གུན་ནི་ནང་ལས་སེར་གུན་མང་ང་ཚིར་ཀ་ཅན་མཛད་ཅེས་ལ་ PFMS དང་འབྲེལ་ཏེ་ཞག་གསུམ་མི་སྦྱོང་བརྡར་ཞིག་དེ་རིང་ནེ་ཕར་ལ་འགོ་འཛུགས་སོང་སྟེ་ནོག། ཡང་རང་སྐྱོང་ཚོགས་པའི་སྡེ་དཔོན་ནི་ཨོ་རི་ཤའི་ནང་ང་རྩེ་ཅེས་ཅན་ཝོ་ལི་བོལ་ཅེམ་པི་ཡན་ཤིབ་བི་ཕི་ཡ་ལ་དྭགས་པ་རྩལ་པ་གུན་ལ་ཕྱག་དར་སྟན་ཏེ་ལམ་བཅུག་ག་མཛད་དེ་ནོག། ཨི་ན་གུན་དང་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།